ກາບທັກທາຍສຳບາຍດີ ແລະ ສະຫວັດດີ FC ໝູ່ເພື່ອນເບິດສູ່ຄົນສູ່ທ່ານເດີເນາະ, ບໍ່ວ່າຊິເປັນພີ່ນ້ອງຝັ່ງໄທ ຝັ່ງລາວເນາະ ຫຼື ຕ່າງປະເທດ, ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ພີ່ນ້ອງເອີຍ ເປັນຈັ່ງໃດເນາະ? ມື້ນີ້ກໍວັນທີ 3 ພີ່ນ້ອງເອີຍເນາະ, ວັນທີ 3 ມື້ອື່ນເນາະ, ມື້ອື່ນອາດຈະມີການຕື່ນເຕັ້ນພີ່ນ້ອງເອີຍເນາະ. ຫຼັງຈາກທີ່ຕູ້ຄຳໄດ້ລົງຄລິບໄປເນາະ ຄລິບນ້ອງມະນາວ ກໍເພິ່ນກໍໄດ້ລົດຖີບເນາະ ຫຼືວ່າໄດ້ລົດຈັກກະຍານຄັນໃໝ່ພີ່ນ້ອງເອີຍເນາະ. ກໍດີໃຈນຳນ້ອງມະນາວ FC ກໍດີໃຈນຳເນາະ, ນ້ອງມະນາວເປັນຄົນດີ ກໍຕ້ອງໄດ້ຮັບສິ່ງດີໆ ເພິ່ນວ່າເນາະ. ແມ່ນພີ່ນ້ອງເອີຍເນາະ, ຄົນດີ ເປັນຄົນດີຍ່ອມໄດ້ຮັບສິ່ງດີໆ. ນ້ອງມະນາວກໍດີໃຈເດ້ພີ່ນ້ອງເນາະ, ຍິ້ມແຍ້ມແຈ່ມໃສດີໃຈ ແລະ ນ້ອງມະນາວໄປທາງໃດກໍຈະໄວແດ່ເນາະ. ໄດ້ຈັກກະຍານປັ່ນພີ່ນ້ອງເອີຍເນາະ, ກໍຍັງດີ ດີກວ່າຍ່າງພີ່ນ້ອງເອີຍເນາະ. ເພິ່ນກໍຢາກໄດ້ມາແຕ່ດົນແຫຼະ ແລະ ຄວາມຝັນເພິ່ນ ຄວາມຫວັງເພິ່ນກໍໄດ້ອີ່ຫຼີພີ່ນ້ອງເອີຍເນາະ. ແລະ ຄວາມຫວັງເພິ່ນອີກຢ່າງໜຶ່ງພີ່ນ້ອງເອີຍເນາະ ກໍຄືຢາກຮູ້ຈິດໃຈຂອງບ່າວເກດເນາະ ຫຼືວ່າອ້າຍເກດມະນີພີ່ນ້ອງເອີຍເນາະ. ເພິ່ນໄດ້ນັດກັນ ກໍວ່າເປັນມື້ວັນເສົາພີ່ນ້ອງເອີຍເນາະ, ກໍມື້ອື່ນນີ້ແຫຼະວັນເສົາພີ່ນ້ອງເອີຍ. ເອົາ ຕູ້ຄຳກໍຈະຄອຍຕິດຕາມທາງຊ່ອງຕູ້ສິດເນາະ ເພິ່ນໄດ້ອັບເດດ. ຖ້າຈະເຫັນຕົວຈິງນັ່ງຄຸຍກັນ ກໍຄົງຈະບໍ່ໄດ້ເຫັນ ເພາະວ່າຕູ້ຄຳກໍຢູ່ປະເທດໄທເນາະພີ່ນ້ອງເນາະ. ມີແຕ່ຕິດຕາມ ຫຼາຍຄົນ FC ຂອງນ້ອງມະນາວກໍຄືຈະຖ້າເບິ່ງຖ້າຊົມເນາະ ບັນຍາກາດຕອນທີ່ອ້າຍເກດມະນີເນີ້ຍມາຢູ່ໃນບ້ານໂຄກ ຫຼືວ່າມາໃຊ້ຊີວິດຢູ່ເຮືອນ ຫຼືວ່າຄອບຄົວນ້ອງມະນາວພີ່ນ້ອງເອີຍເນາະ. ຫຼາຍຄົນກໍຕິດຕາມ ແລະ ຫຼາຍຄົນກໍຢາກຮູ້ຢາກເຫັນຈິດໃຈຂອງອ້າຍເກດມະນີນີ້ ວ່າຈິດໃຈເພິ່ນຈະຜຸດຜ່ອງ ຈະຮັກຈິງ ຈະພານ້ອງມະນາວໄປເຖິງຈຸດສູງສຸດ ຫຼື ຈະພານ້ອງມະນາວໄປທຳໄຮ່ທຳນາໄດ້ແບບຄືທີ່ເພິ່ນໄດ້ເວົ້າໄວ້ບໍ່ເນາະ. FC ກໍໄດ້ຕິດຕາມ ເພາະວ່າແຕ່ກ່ອນແລກໆ ທາງອ້າຍເກດມະນີລາວກໍໄດ້ທຳໃຫ້ນ້ອງມະນາວຜິດຫວັງເນາະ ວ່າຈະມາຊ່ວງດຳໄຮ່ດຳນາ ເພິ່ນກໍພາດໂອກາດນັ້ນກໍບໍ່ໄດ້ມາ. ແລະ ຮອບນີ້ພີ່ນ້ອງເອີຍເນາະ ແລະ ທຸກຄົນ ບາງຄົນກໍເຊື່ອ ບາງຄົນກໍບໍ່ເຊື່ອເນາະ. FC ບາງກຸ່ມກໍດີໃຈນຳ FC ບາງກຸ່ມກໍບໍ່ເຫັນນຳ ບໍ່ເຫັນດີນຳເນາະ. ແຕ່ແບບຄືຕູ້ສິດເວົ້າຫັ້ນແຫຼະເນາະ ທີ່ໄດ້ເບິ່ງຄລິບ ອ້າຍເກດມະນີນີ້ລາວເປັນຄົນດຸ ຂະຫຍັນດຸໝັ່ນແນ່ນອນເນາະ ແບບຄືຕູ້ສິດເວົ້າຫັ້ນແຫຼະພີ່ນ້ອງເອີຍເນາະ. ແຕ່ເຮົາກະຕ້ອງເບິ່ງກັນຍາວໆເນາະ ເບິ່ງຄົນນະເບິ່ງກັນຍາວໆ. ແມ່ນຢູ່ເນາະ ທາງອ້າຍເກດມະນີລາວກະຄອຍຊັບພອດ ຫຼືວ່າຄອຍຊ່ວຍເຫຼືອນ້ອງມະນາວຕັ້ງແຕ່ແລກໆທີ່ລາວມາໄທ ມາປົວມາຮັກສາຢູ່ໄທເນາະ ກະຈົນເຖິງປັດຈຸບັນນີ້ ເພິ່ນກະຍັງຕິດຕໍ່ ແລະ ຍັງຊ່ວຍເຫຼືອຄືເກົ່າເນາະ. ແຕ່ບໍ່ຮູ້ວ່າເວລາໄດ້ມາຢູ່ໃນຄອບຄົວນ້ອງມະນາວ ໄດ້ຢູ່ໃກ້ຊິດກັນ ຄວາມຜູກພັນກັນ ມັນກະອາດຈະປ່ຽນແປງໄປແລ້ວ. ອ້າຍເກດມະນີຍັງຈະຢືນຢັນຢືນສູ້ຄຽງຂ້າງນ້ອງມະນາວໄປຄືເກົ່າບໍ່ເນາະ? ອັນນີ້ກະລໍເບິ່ງຕິດຕາມ. ແຕ່ທັງນີ້ທັງນັ້ນເນາະ ເພິ່ນໄດ້ວາງແຜນໄວ້ນີ້ ນ້ອງມະນາວ ຄືວ່າທາງອ້າຍເກດມະນີນີ້ ຫຼັງຈາກທີ່ວ່າໄດ້ເມືອແລ້ວ ນ້ອງມະນາວກໍເປີດໃຈເນາະ ແມ່ນ້ອງມະນາວກໍເປີດໃຈຮັບເປັນລູກເຂີຍ ເປັນສ່ວນໜຶ່ງໃນຄອບຄົວເພິ່ນແລ້ວເນາະ. ເອີ້ນວ່າເຖົ້າແກ່ເຈົ້າໂຄດມົງຕາ ຜູ້ຫຼັກຜູ້ໃຫຍ່ເພິ່ນໄດ້ມາເຖິງກັນແລ້ວເນາະ. ເຖິງຍັງຈະບໍ່ໄດ້ແຕ່ງ ກໍໄຫວ້ຂໍຕາມຮີດຄອງປະເພນີ. ຖ້າວ່າຮູ້ເຖິງກັນຂະໜາດນີ້ແລ້ວ ເພິ່ນກໍອາດຈະພານ້ອງມະນາວມາທຳງານຢູ່ໄທ ຄືວ່າຈັ່ງຊີ້ພີ່ນ້ອງເອີຍເນາະ. ຈະພານ້ອງມະນາວມາສູ້ຢູ່ພີ້ ແລະ FC ເນາະ FC ບາງກຸ່ມທີ່ວ່າຍັງບໍ່ເຫັນດີນຳ ບໍ່ພ້ອມນຳ ກະຕູ້ຄຳວ່າເຊື່ອວ່ານ້ອງມະນາວເນີ້ຍເປັນປົກກະຕິແລ້ວເນາະ. ຄື FC ທຸກຄົນຍັງເປັນຫ່ວງເນາະ ເປັນຫ່ວງວ່າຢ້ານນ້ອງມະນາວບໍ່ດີຄັກ ບໍ່ເຊົາຄັກເນາະ. ແຕ່ເຮົາໄດ້ສັງເກດເບິ່ງກະຫຼາຍເດືອນຫຼາຍປີແລ້ວ ຕູ້ຄຳກະໄດ້ໃກ້ຊິດນ້ອງມະນາວ ຖືວ່າໃກ້ຊິດມາກເລີຍແຫຼະພີ່ນ້ອງເອີຍເນາະ ກັບຄອບຄົວຂອງຕູ້ຄຳ. ພໍ່ແມ່ຕູ້ຄຳກະຮັກແພງ ນັບຖືເປັນລູກເປັນຫຼານເນາະ ແລະເພິ່ນກໍໄດ້ໄປຊ່ອຍຕູ້ຄຳທຳໄຮ່ທຳນາ ດຳໄຮ່ດຳນາ ຊຶ່ງເຮົາກໍມີຄວາມຜູກພັນ ແລະໃກ້ຊິດກັນ. ເຮົາຈຶ່ງສັງເກດ ແລະເບິ່ງກິລິຍາຂອງນ້ອງມະນາວເນາະ ເພິ່ນກະປົກກະຕິ ຄືຄົນປົກກະຕິ ອາດຈະມີເມື່ອຍແດ່ເປັນບາງຄັ້ງ ເພາະວ່າບາງເທື່ອນ້ອງກໍພັກຜ່ອນບໍ່ພຽງພໍ ນອນເດິກຕື່ນສວຍເນາະ ກໍທຳໃຫ້ຊຶມໆ ເມື່ອຍລ້າອ່ອນເພຍ ກັບກິນຢານຳແດ່ພີ່ນ້ອງເອີຍເນາະ. ອັນນີ້ກໍອາດຈະມີນິດໜ້ອຍພີ່ນ້ອງເອີຍ ແຕ່ວ່າໃຫ້ນ້ອງມະນາວແລ່ນຄືເກົ່າ ເປັນແບບຄືເກົ່າ ໂດດເຮືອນຄືເກົ່ານະ ບໍ່ມີແລ້ວແຫຼະ ຕູ້ຄຳວ່າບໍ່ມີແນ່ນອນເນາະ ຈາກທີ່ວ່າເຮົາສັງເກດເບິ່ງ. ອັນນີ້ຕູ້ຄຳເວົ້າໃນມຸມມອງທີ່ວ່າ FC ຂອງນ້ອງມະນາວສ່ວນໜຶ່ງທີ່ບໍ່ເຫັນດີນຳໃຫ້ນ້ອງມະນາວມີຄອບຄົວເນາະ ອັນນີ້ກໍອີກສ່ວນໜຶ່ງພີ່ນ້ອງເອີຍເນາະ ຕູ້ຄຳຍົກຕົວຢ່າງ. ແລະອີກສ່ວນໜຶ່ງໃນກໍລະນີນີ້ເນາະ ໃນກໍລະນີທີ່ວ່າເພິ່ນໄດ້ຮັກແພງແບ່ງປັນກັນແລ້ວ ຕົກລົງປົງໃຈເປັນຜົວເມຍກັນ ມາທຳງານສ້າງຄອບຄົວຢູ່ໄທ ອັນນີ້ກະເປັນການດີອີກກໍລະນີໜຶ່ງເຊັ່ນກັນເນາະ ກະເປັນການດີ. ແລະແມ່ນ້ອງມະນາວ ນ້ອງເຕີ ກໍອາດຈະບໍ່ເປັນຫ່ວງມາກມາຍຄືແຕ່ກ່ອນເນາະ ເພາະວ່ານ້ອງມະນາວກໍມີທັງອ້າຍເກດມະນີ ຫຼືວ່າທີ່ສາມີເພິ່ນໄດ້ດູແລ ຄອຍຊ່ວຍເຫຼືອ ເຮັດງານໄປນຳກັນເນາະ. ແມ່ກໍຈະຫາຍຫ່ວງແດ່ໜ້ອຍໜຶ່ງພີ່ນ້ອງເອີຍເນາະ. ຊ່ວງແລກໆ ຕັ້ງແຕ່ນ້ອງມະນາວເປັນເນາະ ນ້ອງເຕີກໍໄປໃສບໍ່ໄດ້ ແມ່ກໍຄອຍຕິດຕາມຕະຫຼອດ ເປັນຫ່ວງພີ່ນ້ອງເອີຍເນາະ. ແຕ່ມາປັດຈຸບັນນີ້ນ້ອງມະນາວກໍບໍ່ໄດ້ເປັນຫຍັງແລ້ວ ຄືຄົນປົກກະຕິເນາະ ຄືຄົນປົກກະຕິ. ແຕ່ຄືແຕ່ກ່ອນນະ ອີ່ຫຼີພີ່ນ້ອງ ບໍ່ປົກກະຕິອີ່ຫຼີ ຕານີ້ຂວ້າງ ເໝືອນມີແຮງອາຄາດອີ່ຫຍັງສັກຢ່າງ ຜູກໂສ້ໄວ້ອີກເນາະ. ແຕ່ດຽວນີ້ບໍ່ ນ້ອງເປັນປົກກະຕິແລ້ວເນາະ. ທຸກຄົນ FC ບໍ່ຕ້ອງເປັນຫ່ວງເນາະ ແລະທຸກຄົນກະ ບາງກຸ່ມກໍເຊື່ອໝັ້ນວ່າອ້າຍເກດມະນີເປັນຄົນດີແນ່ນອນເນາະ. ແລະນ້ອງມະນາວນີ້ FC ກໍຫຼາຍເດ້ພີ່ນ້ອງເນາະ. ຢູ່ແຖວຕູ້ຄຳຢູ່ນີ້ FC ນ້ອງມະນາວກໍມີ. ມື້ເຊົ້ານີ້ເນາະ ກໍມີ FC ມາຖາມຕູ້ຄຳວ່າ ນ້ອງມະນາວເປັນຈັ່ງໃດແດ່ ດີຂຶ້ນຫຼືຍັງ ຫຼືວ່າຍັງເປັນຄືເກົ່າບໍ່ເນາະ. ຕູ້ຄຳກໍໄດ້ນັ່ງຄຸຍ ຫຼືວ່າອະທິບາຍເວົ້າໃຫ້ເພິ່ນຟັງນຳວ່າ ຈະເອົາຜົວແລ້ວເນາະ. ວັນທີ 3 ທີ 2 ທີ 4 ເນີ້ຍ ເພິ່ນກໍຊິນັດກັນ ນັດກັນມາເຈີຢູ່ບ້ານເນາະ. ຕູ້ຄຳກໍໄດ້ເລົ່າເຫດການໃຫ້ FC ໄດ້ຟັງພີ່ນ້ອງເອີຍເນາະ ເພາະວ່າ FC ຕິດຕາມ ເພິ່ນກໍຖາມ ເພາະວ່າເພິ່ນບໍ່ເຫັນຕູ້ຄຳລົງຄລິບນ້ອງມະນາວ ເພິ່ນກໍເລີຍຖາມເນາະ ເພາະວ່າເພິ່ນຕິດຕາມໃນຊ່ອງຕູ້ຄຳ ເປັນ FC ນ້ອງມະນາວ ເພິ່ນວ່າເນາະ. ແຕ່ທາງຊ່ອງຕູ້ສິດເນີ້ຍ ເພິ່ນອາດຊິບໍ່ໄດ້ຕິດຕາມເນາະ ເພິ່ນເລີຍບໍ່ຮູ້. ຕູ້ຄຳກໍເລີຍນັ່ງຄຸຍກັບເພິ່ນ ເລົ່າເຫດການທຸກຢ່າງໃຫ້ຟັງ ກໍເລີຍບອກໄປຕິດຕາມທາງຊ່ອງຕູ້ສິດເນາະ ເພາະວ່າເພິ່ນຈະມີຜົວແລ້ວ. ເພິ່ນກໍຕົກໃຈພີ່ນ້ອງ ຮະ ເອົາແລ້ວອາການທີ່ເພິ່ນວິ່ງເພິ່ນແລ່ນຕອນນັ້ນນະ ເປັນຈັ່ງໃດແດ່ລະ ເພິ່ນວ່າເນາະ. ຕູ້ຄຳກໍເລີຍເລົ່າເຫດການໃຫ້ເພິ່ນຟັງວ່າ ແຕ່ຕູ້ຄຳຢູ່ ຕູ້ຄຳຈະອັບເດດຕະຫຼອດເນາະ ແລະເຫັນ ຕູ້ຄຳກໍບອກເພິ່ນວ່າ ເພິ່ນບໍ່ຄືເກົ່າແລ້ວ ບໍ່ໄດ້ລ່າມໂສ້ໄວ້ແລ້ວເນາະ. ກະ ແຕ່ FC ເພິ່ນກະຍັງວ່າເດ້ວ່າ ກິນຢາຕະຫຼອດເນາະ ເພາະວ່າຍາດພີ່ນ້ອງພີ່ເນີ້ຍກໍເຄີຍເປັນ ເພິ່ນເວົ້າໃຫ້ຟັງນະ ເຄີຍເປັນແບບນ້ອງມະນາວເນີ້ຍ ເພິ່ນວ່າເນາະ ເປັນແບບດຽວກັນເລີຍ ກິນຢາປົກກະຕິຕະຫຼອດຊີວິດ ກິນຢາປົກກະຕິກໍຈະບໍ່ເປັນ ເພິ່ນວ່າເນາະ. ຕອນນີ້ເພິ່ນກະເອົາລູກເອົາຜົວ ສ້າງຄອບຄົວ ມີຢູ່ມີກິນແບບໃນສັງຄົມປົກກະຕິ. ນີ້ຄືນ້ອງເພິ່ນທີ່ເພິ່ນເວົ້າໃຫ້ຕູ້ຄຳຟັງເນາະ ແຕ່ກ່ອນກໍແບບນ້ອງມະນາວເລີຍ ເພິ່ນວ່າເນາະ. ຕອນເນີ້ຍຍັງກິນຢາຄືເກົ່າ ແຕ່ບໍ່ເປັນຄືເກົ່າເນາະ ເປັນຄົນຮູ້ຜູ້ດີ ຮູ້ຈັກຄວາມຮັກລູກຮັກເຕົ້າ ແພງລູກແພງຜົວ ເພິ່ນເວົ້າໃຫ້ຟັງເນາະ ກໍດີຂຶ້ນ ເພິ່ນວ່າ. ອັນນີ້ກໍຄືກັນ ນ້ອງມະນາວເນີ້ຍອາດຈະເປັນໄປໃນທຳນອງນີ້ ໃນທຳນອງທີ່ນ້ອງ FC ເພິ່ນໄດ້ເວົ້າໃຫ້ຟັງນີ້ເນາະ ພີ່ນ້ອງເນາະ. ເອົາ ຈັ່ງໃດກໍຢ່າເນາະ ນ້ອງມະນາວໄດ້ເປັນປົກກະຕິ ກໍຕ້ອງຂໍຂອບບຸນຂອບຄຸນ FC ພໍ່ແມ່ພີ່ນ້ອງ ແລະ ພໍ່ຮັກແມ່ຮັກນ້ອງມະນາວເນາະ ທີ່ຄອຍຊ່ວຍເຫຼືອ ແລ້ວກະໃຫ້ນ້ອງມະນາວຫາຍມາເປັນປົກກະຕິເນາະ. ຂອບບຸນຂອບຄຸນເພິ່ນຫຼາຍໆ ພີ່ນ້ອງເອີຍ. ຕູ້ຄຳເຫັນກະສົງສານເນາະ ສົງສານທາງຄອບຄົວນ້ອງມະນາວ ເພາະວ່າຂາດເສົາຫຼັກເນາະ ກະຍົກຕົວຢ່າງປຽບເໝືອນຄີມຂາດຽວ ຄີມຂາດຽວນີ້ໜີບຫຍັງກໍບໍ່ໄດ້ເດ້ເນາະ ພີ່ນ້ອງເນາະ. ໜີບຫຍັງກໍບໍ່ໄດ້. FC ບາງຄົນວ່າ ໂອ້ ຕູ້ຄຳ ຊ່ອຍນ້ອງມະນາວແດ່ ຊ່ອຍໄປໂລດເນາະ ບໍ່ເປັນຫຍັງດອກ ເພື່ອນມະນຸດຮ່ວມໂລກບ້ານດຽວກັນຊ່ອຍກັນໄດ້. ແມ່ນ ພີ່ນ້ອງເອີຍເນາະ ຕູ້ຄຳຊ່ອຍນ້ອງມະນາວ ໃຫ້ກຳລັງໃຈ ເມືອກໍມີຂອງຝາກຂອງຕ້ອນໄປໃຫ້ເນາະ ໄປນາຕູ້ຄຳກໍມີແນວຕິດໄມ້ຕິດມື. ແຕ່ຖ້າວ່າຊິໃຫ້ຕູ້ຄຳຊ່ອຍຊື້ລົດໄຖ ຊື້ອຸປະກອນໄຖໄຮ່ໄຖນາໃຫ້ ກໍອາດຈະບໍ່ໄດ້ ເພາະວ່າຕູ້ຄຳກໍບໍ່ມີຄືກັນເນາະ ບໍ່ມີປານນັ້ນ. ຕູ້ຄຳກໍຊ່ອຍສ່ຳທີ່ຕູ້ຄຳຊ່ອຍໄດ້ຫັ້ນແຫຼະ ພີ່ນ້ອງເນາະ. ຢ່າງເຊັ່ນ ຄືທຳໄຮ່ທຳນາໃຫ້ຈັ່ງຊັ້ນກໍໂອເຄ ພໍໄດ້ຢູ່ ພີ່ນ້ອງເອີຍເນາະ. ສຳລັບນ້ອງມະນາວ ແລະ ປີນີ້ເຂົ້ານ້ອງມະນາວກໍງາມແດ່ເດ້ ພີ່ນ້ອງ ງາມຢູ່ ໄຮ່ບົງກໍງາມຢູ່ເນາະ. ແຕ່ທີ່ວ່າມັນຊິບໍ່ງາມເນີ້ຍ ໂຕທີ່ເພິ່ນໄຖເນີ້ຍ ເພິ່ນຫວ່ານເລີຍເນາະ ເພິ່ນບໍ່ຄາດ. ທາງຕູ້ຄຳເຮັດ ຕູ້ຄຳໄຖບໍ່ເອົາກ້ອນຂີ້ໄຖລົງເລິກເນາະ ເອົາພໍປະມານ ແລ້ວກໍຫວ່ານ ແລ້ວກໍເອົາດິນຄາດຖົມເລີຍເນາະ. ແຕ່ນີ້ເພິ່ນບໍ່ໄດ້ເຮັດແບບນັ້ນເນາະ ຕູ້ຄຳໄປຍ່າງເລາະເບິ່ງແລ້ວ ເພິ່ນໄຖແລ້ວຫວ່ານເລີຍເນາະ. ບາງອັນກໍງາມພີ່ນ້ອງ ບາງອັນກໍງາມເນາະ ບາງໄຮ່ກໍງາມ ບາງໄຮ່ກໍງາມ ແຕ່ຈະໄດ້ສ່ຳໃດເຮົາກໍບໍ່ຮູ້ເນາະ. ແຕ່ກໍໄດ້ກິນຢູ່ດອກ ໄດ້ກິນແນ່ນອນເນາະ ໄດ້ກິນ ບໍ່ໄດ້ໜ້ອຍກໍໄດ້ຫຼາຍຫັ້ນແຫຼະເນາະ. ສຳລັບນ້ອງມະນາວພີ່ນ້ອງ ປີຕໍ່ມາເນາະ ປີຕໍ່ມາ ຫຼັງຈາກທີ່ວ່າສົມມຸດເນາະ ທາງອ້າຍເກດມະນີເພິ່ນໄດ້ເປັນຜົວເມຍກັນກັບນ້ອງມະນາວແລ້ວ ບາງເທື່ອຕໍ່ໄປອາດຈະດີກວ່ານີ້ເນາະ ມີເຂົ້າກິນ ມີເຂົ້າຂາຍຄືໝູ່ແນ່ນອນ. ເພາະວ່ານານ້ອງມະນາວກໍບໍ່ໄດ້ຮອມໃດ ກວ້າງເຕີບ ທາງນອກກໍ ໂອ້ ຖ້າເຮັດດີໆແດ່ກໍໄດ້ 20-30 ສອກພຸ້ນໃດ ທາງນອກເນາະ ນາທີ່ເຮັດທາງໃນ. ສ່ວນທາງໃນທາງຖຽງເພິ່ນນີ້ກໍ ຖ້າເຮັດດີໆງາມໆກໍ ໂອ້ 50-60 ບໍ່ຢູ່ແຫຼະພີ່ນ້ອງເອີຍເນາະ. ປີໜຶ່ງ 70-80 ນີ້ບໍ່ຢູ່ໃດ ໄດ້ແນ່ນອນເນາະພີ່ນ້ອງ. 60-70 ນີ້ກໍ ໂອ້ຍ ໄດ້ພໍຢູ່ພໍກິນນັ້ນແຫຼະພີ່ນ້ອງເອີຍເນາະ. ແຕ່ຫຼັກໆຄືປັດຈຸບັນນີ້ນີ້ ນ້ອງມະນາວກໍຍັງຄິດເລື່ອງເຮືອນ ເລື່ອງບ້ານ ເລື່ອງເຮືອນ ເລື່ອງທີ່ຢູ່ ເພາະວ່າມັນອຽງຫຼາຍ ມັນອຽງແຮງເນາະ. ແຕ່ລະປີເນີ້ຍ ນ້ຳຈະຜ່ານຕາລ່າງເຮືອນ ຫຼືວ່າຜ່ານເສົາ ຜ່ານທີ່ຂອງນ້ອງມະນາວຫັ້ນແຫຼະ ທຳໃຫ້ມັນບວມ ດິນບວມ ແລະ ທຳໃຫ້ມັນອຽງເນາະ ໃຫ້ບ້ານອຽງ. ຝົນຕົກຟ້າລົງແຮງນີ້ກໍປຽກເບິດທາງໃນເນາະ. ລົກເພິ່ນກໍບໍ່ໄດ້ຄ່ອຍມີແນວຂັງ ລົກເພິ່ນນີ້ເນາະ ທຳໃຫ້ຝົນສາດ ສັງສີຮົ່ວຊອດກໍມີເນາະ. ສຳລັບເຮືອນນ້ອງມະນາວທີ່ເພິ່ນຍັງຄິດຢູ່ພີ່ນ້ອງເອີຍເນາະ. ແລະ FC ກໍໄດ້ຖາມຕູ້ຄຳວ່າ ຖ້າອ້າຍເກດມະນີເມືອແລ້ວ ອ້າຍເກດມະນີຈະໄປນອນຢູ່ໃສ ຖ້າວ່າຍັງບໍ່ໄດ້ໄຫວ້ໄດ້ຂໍກັນເນາະ. ເອົ້າ ຕູ້ຄຳກະເວົ້າຕາມທີ່ນ້ອງມະນາວເວົ້າໃນຄລິບເນາະ. ແລະ ຕູ້ຄຳກໍໄດ້ເຫັນບ້ານ ເຫັນເຮືອນ ເຫັນໄຮ່ນາຕາກ້າ ເຫັນທີ່ຢູ່ນ້ອງມະນາວເບິດແຫຼະເນາະ. ກະຄິດວ່າລາວກໍໜ້າຊິນອນແຄເນາະ ຫຼືວ່ານອນຂ້າງນອກ ເພາະເຮືອນນ້ອງມະນາວຍັງເປັນເຮືອນໂບລານເນາະ ຈະມີຂ້າງກາງ ແລ້ວກໍທາງນີ້ກໍເປັນເກີ ເປັນເກີຍ ເອີ້ນເກີຍເນາະ ເປັນແຄທາງນອກ ມຸງຄ້າຍໆຕຽງນະ. ທາງໃນນ້ອງມະນາວກໍນອນກັບພໍ່ແມ່ເນາະ. ທາງນອກກໍອາດຈະໃຫ້ອ້າຍເກດມະນີນອນກັບນ້ອງເຕີ ຫຼືວ່າອ້າຍເກດມະນີສະດວກຈະໄປນອນນາກໍໄປນອນໄດ້ລາວວ່າເນາະ. ອັນນີ້ຄື FC ໄດ້ຖາມ ແລ້ວກໍລໍຕິດຕາມເນາະ ວ່າອ້າຍມະນີຊິໄປນອນໃສຈັ່ງໃດເນາະ. ບໍ່ຕ້ອງຫ່ວງດອກພີ່ນ້ອງ ເພາະວ່າອ້າຍເກດມະນີລາວກໍເປັນຄົນຝັ່ງລາວ ເປັນຄົນທາງໃຕ້ ທາງຈຳປາສັກເນາະ. ເປັນຄົນລາວຄືກັນ ບໍ່ເປັນຫຍັງ. ແຕ່ຖ້າເປັນຄົນໄທກັບເນີ້ຍ ກໍຕ້ອງໄດ້ແຈ້ງພໍ່ບ້ານເນາະ ແຈ້ງ ຫຼືວ່າໃຫ້ຮັບຮູ້ ຄືມາຢູ່ເຮືອນຕູ້ຄຳເນາະ ກໍໄປແຈ້ງ ກໍຄືຕູ້ຄຳຕ້ອງເບິ່ງ ຕ້ອງດູແລ ຄວາມຮັບຜິດຊອບໃຫ້ເພິ່ນເນາະ ຄວາມຮັບຜິດຊອບເພິ່ນຕ້ອງເບິ່ງ ເພາະວ່າມາຢູ່ເຮືອນຕູ້ຄຳ ພີ່ນ້ອງເອີຍເນາະ ອີ່ຫຍັງປະມານນີ້. ຖ້າເປັນຄົນຕ່າງຊາດ ຄົນລະປະເທດນະ ຈະເປັນປະມານນີ້ແຫຼະ ພີ່ນ້ອງເອີຍເນາະ. ບາງກຸ່ມບາງບ້ານກໍບໍ່ຄືກັນໃດພີ່ນ້ອງ ບາງກຸ່ມບາງບ້ານກໍເອົາກອງຫຼອນຜູ້ໃດມາຈັດການເນາະ. ອັນນີ້ຄືບາງກຸ່ມພີ່ນ້ອງເອີຍເນາະ ບາງບ້ານກໍບໍ່ຄືກັນພີ່ນ້ອງເອີຍ. ເອົາເປັນວ່າສຳລັບຄລິບນີ້ກໍປະມານນີ້ເນາະ. ຂໍຂອບບຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ຂອບບຸນຂອບຄຸນຫຼາຍໆເດີພີ່ນ້ອງ. ສຳລັບຄລິບນີ້ຊິເປັນຈັ່ງໃດກະຝາກໄວ້ສ່ຳນີ້ແຫຼະເນາະ. ສ່ວນເລື່ອງນ້ອງມະນາວກໍເຮົາລໍຕິດຕາມມື້ອື່ນວ່າຈະເປັນຈັ່ງໃດພີ່ນ້ອງເອີຍເນາະ. ໂອ້ຍ ລຸ້ນພີ່ນ້ອງ ຫຼາຍຄົນກໍລຸ້ນເນາະ ລະຫວ່າງວ່າເມື່ອນ້ອງມະນາວຢູ່ໃນເຫດການນັ້ນ ທັງຄອບຄົວເຈີປະຊັນໜ້າກັນ ມັນຈະເກີດຄວາມສະໜຸກສະໜານ ຫຼືວ່າຄວາມດີໃຈສ່ຳໃດພີ່ນ້ອງເອີຍເນາະ. ສຳລັບຄອບຄົວນ້ອງມະນາວແລ້ວ ເປັນເລື່ອງທີ່ແບບວ່າຕື່ນເຕັ້ນ ຫຼືວ່າດີໃຈເນາະ ເພາະວ່າຄອບຄົວກໍທຸກຍາກລຳບາກ ນ້ອງມະນາວກໍເປັນໂລກຈັ່ງຊີ້ ມີໂລກປະຈຳຕົວ ຊິມີຄົນມາຈິງໃຈ ຊິມີຄົນເອົາຢູ່ບໍ່ ເພິ່ນວ່າເນາະ. ນີ້ຄືຄວາມຄິດ ແລະ ຄວາມຢ້ານຂອງເພິ່ນເນາະ. ແຕ່ພໍມີຄົນຊິມາຢູ່ນຳ ຮັກແພງ ເອົາເປັນລູກເປັນເມຍ ຄອຍຊ່ວຍເຫຼືອ ພາເຮັດໄຮ່ເຮັດນາ ພວກເພິ່ນກໍດີໃຈ ແລະ ລໍ ແລະ ມີຄວາມຫວັງນັ້ນເນາະ ພີ່ນ້ອງເນາະ. ເອົາ ໂອເຄ ຕູ້ຄຳກະຈົບພຽງສ່ຳນີ້. ສະບາຍດີ ແລະ ສະຫວັດດີຄັບ.